ሰላማትና ትከበቶ ትረይም ወቅሩብ እንደ ገብአኩም ዲብ ታብዖት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅበለት እብ ወክድ ስቱድዮና እክል ሰዓት 8 ገብአላ። ናይ እላ ሰዓት አክባር ትግሬ እግል ቀድምኩም ቱ። ሰልፍ ለዐበይ ርእስ ለአክባር። እት መርከዝ ብሕስ ሐርስ ሻምቢቆ ጀርቤ ሸትል ገብእ ክም ሀለ ሸረሐ። እት ምዴርየት ሰራጀቃ ዕዉት ጀርቤ ፍርያት ባዮጋዝ ክምሰል ገብአ ተአመረ። ፈሬዕ ማሕበር መትበረዓት ደም አቅሊም ቅብለት በሐር ቀያሕ ካልኣይ ሙእተመሩ ሰርገላ። ሩስያ ሐሽም መነዘመት አምን ምን ሸቅሉ መንዐት። ሱርያ እብ ህጁማት እስራኤልን አብርያ ልትቀተሎ ክም ሀለው ተአመረ። ቻይና እትፋቅየት ዝበ አስለሐ አውስትራልያ አሳካት። እት ተፋሲሉ እግል ንትዐዴ። ዲብ መርከዝ ብሕስ ሐርስ ሻምቢቆ ዕዉት ጀርበ እክል፣ ሐምለ ወፍሬታት ክምሰልሁመ ዕጨይ ገብአ ሀላ። እምበላ ዲብ ሕርዌ ዝርአት ለገብእ ትሉላ ጀርቤ ወፍሒስ ፍሬ ለልሀይብ ሸትል ወሐዲስ ጅንስ ሐምለ እንደ አዳላ፣ ከህላቶም ወፍርያቶም ለከስስ ፍሑሳት ትሩድ ወዴ ወለተአትናይት ፍገሪት ትትረከብ ምኑ ክም ህሌት መስኡላ ንቅጠት አሰይድ መለስ ገብረዝጋብሄር ሐበራ። ዲብ መደት ሐጫር ለፈሩ አጅናስ ተመር፣ በናና፣ ዘይቱን፣ ክምሰልሁመ ጎዕ ወበሰል ለመስል አጅናስ ሐምሌ ጀርቤ ወብሑስ ለገብአ ዲቦም ክምሰልቶም ለሐበረ አሰይድ መለስ፣ ለገብአ ሀላ ጀርቤ እግል ሐረስቶት ለናፌዕ ወእተይ ሐርስ ለለአትሐይስ ክምሰልቱ ሐበራ። በዐል መቅደረት ዕጨይ ሻብ ምክኤል ክፍሌ እብ ጀህቱ፣ መጥመጦራ ዲብ እክል ሐምሌ ወፍሬታት ገብእ ለሀላ ጀርቤ ዲብላ ድዋር በደል ናይላ ከርብ ለሀላ ዕጨይ እግል ልሸተል ወድዎ ለህለው ጅህድ ፍገሪት እግል ለሀብ ዲባ ቀድር እሽትል ዕጨይ ጀርቤ ክም ሀላ አፍሀማ። በዐል መቅደረት ርዝቅ ሔዋን ሻብ አስመላሽ ተስፋለም ሄኒ፣ ዲብ እንታጅ ሐሊብ ተቅይር እግል ልምጸእ ሕሩያት አሓ ጋሙስ እግል ተውቦት ለገብእ ሀላ ወራታትመ ልሻቀቱ ክም ሀላ እንደ ሐበራ፣ እግል ሐረስቶት ለናፌዕ ክምሰልቱ አፍሀማ። ማሕበር ወጠን ምስኩናም ምሔርበት ዲብ ገራሚ ምዴርየት ሰራጀቃ ዕዉት ጀርበ ናይ ክርስ ፍርያት ባዮጋዝ ወዳ። ለእብ ሰደይት ፈሬዕ ማሕበር ዲብ ስቱትጋርት ጀርመን ለገብአ በርናምጅ፣ እግለ መናበረቶም ዲብ መሕረስ ወርዕዮ ለአተንከበት ምሔርበት ዔማት ጽሩይ ጣቀት እግል አድመኖቱ። እሊ በርናምጅ እሊ እግል ልግባእ ዲብ ሰነት 2022፣ 2023 30 ምእተይት አዋልድ አንሳት ለልትረከቦ ዲቦም 300 ነፈር ተእሂል እብትዳእየት ወቲድ ወአግቡይ መትናፈዖት ባዮጋዝ ንዙም ጋብእ ክም ሀላ፣ መስኡል ቅስም ተንዚም ወሐብሬ ናይላ ማሕበር አሰይድ መሐመድ ኑር እድሪስ ሐበራ። ጌምያይ ማሕበር ወጠን ምስኩናም ምሔርበት አሰይድ ኪዳኔ ሄኒ፣ ገብእ ለሀላ ጀርብ እባ ከስስ እተ ሀበየ ሐብሬ፣ ሽፍር ወማይ እንደ ተሓበራ እብ ዐደድ ንኡሽ እንቡት ለሀላ መሻሬዕ፣ ዲብ ዐቂብ ነዳፈት ድዋር ወዳፍዖ ሰሬት ዕጫይማ ፍገሪት ክምሰልቡ ሐበራ። መትናፍዓት ለገብእ ሀላ ዓኢላት እብ ጀህተን መትናፍዖት ባዮጋዝ ዲብ ማሕበራይ እቅትሳድ ወዓፍየት ሐቆለ ሸርሐ፣ ለበርናምጅ እግል ለአተላሌ ትፋነያ። ዲብ ምዴርየት ከርከበት ለህሌት መድረሰት ቦርዲን አመላይ ስካን እጀኒቶም እት ቅሩቦም ለለአደርሶ እቡ በክት ሰበት ከስተት ዐዳድላ እስክ ካልአይት ደረጀት ድራሰቶም ለለአተላሉ ደረሳ ክምሰል ዐባ ተሐበራ። ሙዲር ለመድረሰት ሙደርስ እስማዒል አሕመድ እግል ኤሬና እተ ሀበየ ሐብሬ፣ እሰልፍ እብ ሰበብ ጻንሕ ለዐለ ፈሀም ድሁር ወኢቃኑናይ መናበረት መሻረከት ዲብ ዐግሎ ተዕሊም ክምሰለ ትትሐዜ ክምሰል ይዐለት እንደ ሐበራ፣ ምስል መትአንባት ክደማት ናይላ መድረሰት ቦርዲን ላኪን ዐዳድላ ናይላ ምእንብተይት ደረጀት ድራሰቶም እንደ አትመመው ለአትካርሞ ለዐለው ደረሰ፣ እብ ዓመት ናይ አዋልድ አንሳት እብ ፍንቱይ ክምሰል ናቅሰ ሐበራ። መድረሰት ቦርዲን አመላይት ዲብ ሰነት ድራሰት 2022፣ 2023 ክድመት ለአንበተት ዲብ ገብእ፣ ሐምስ አዋልድ አንሳት ለልትረከቦ ዲቦም 149 ደረሳይ ምግበይት ደረጀት ለዐለው እግላ፣ ዲብ ሰነት ድራሰት 2023፣ 2024 ሄኒ ለዐደድ ዲብ 48 አዋልድ አንሳት ለዐለ እግሎም፣ 324 ናይ ምግበይት ወካልአይት ደረጀት ደረሰ ክምሰል ወቀለ አፍሀመ። መምህር እስማዒል ዲብ ደንጎባ ለመድረሰት ቦርዲን እግል ስካና ድዋር ረህየት ክምሰል ከልቀት እንደ ሐበራ፣ መሐገዝ እግል ልትመም ተሐሰበ። ዲብ ምዴርየት ከርከበት ናይ ምእንብተይት ደረጀት ድራሰቶም ለአትመመው ደረሰ፣ ቀደም እላ ናይ ምግበይት ወካልአይት ድራሰቶም እግል አትምሞ እስክ ምዴርያት አቁርደት፣ ፎርቶ ሳዋ፣ አስማጥ ወሀበሮ እግል ሊጊሶ ልትቀሰቦ ክምሰል ዐለው ለልትአመር ቱ። ፈሬዕ መሕበር ወጠን ሰብ ምራድ ኖስ መትበረዓት ደም አቅሊም ቅብለት በሐር ቀያሕ እባ ለልትበደል ደም ለኢትትበደል አርወሐት ናድሕን ሐንቴ ለትብል ስቅራት ዲብ ዮም 28 ማርስ ካልኣይ ሙእተመሩ ዲብ ባጽዕ ሰርገላ። መስኡላ ፈሬዕ አሰይድ ተወልዴ ተስፋዝጊ፣ ማሕበር እተ ሐልፈያ ሰኖታት አርወሐቱ ዲብ ነዘሞት፣ ፈዛዐት ወፈህም መጅተማዕ ዲብ ትብርዓት ደም ዲብ ዐበዮት፣ ክምሰልሁመ ሰብ ምራድ ኖስ መትበርዓት ደም ዲብ ረዘቆት እንዴ ረከዘ ከድም ክምሰል ጸንሐ እንዴ ሐበረ፣ ዲብ አርበዕ ሙዲርያት ሌጠ እንዴ ተሐደደ ልሸቄ ለዐለ ወራታት እትለ መደት እለ ሄኒ ዋሴዕ ወፋይሕ ክም ሀለ ሐበረ። ጽበጥ ባንከ ደም እግል ረዘቆት ደማነት ለቡ ወካፊ ደም እግል እስብዳልየት እግል ቀረቦት፣ ዲብ ምዴርያት ግንዳዕ ባጽዕ አፍዐበት ወናቅፈ ለልትሐመድ መትቀዳም ክምሰል ሰጀለ ለሐበረ አሰይድ ተወልደ፣ ዲብ ምጅተማዕ በዕመ ዲብ ሸባባት እብ ፍንቱይ ክሉቅ ለሀላ ፈህም ወብጹሕ ለሀላ ተጃርብ ለልአትናይት ክምሰልቱ ሐበረ። ዲብለ መናሰበት እተ ሐልፈ አርበዕ ሰነት ናይላ ሰርገላ ወራታት ተቅሪር ምስላ ዲባ ሽቁል ለትረአ መታክል ወጀዋኢዝ ቀርባ ወተሀደገ ዲቡ። ምን ወጠንያይ ባንከ ደም አሰይድ መሓሪ አብርሃም ወምን መሕበር ወጠን ሰብ ምራድ ኖስ መትበረዓት ደም አሰይድ በረኸት ሙሳ እዝጊ እተ አስመዐወ ናይ አትናያት ህግያ፣ እተ አቅሊም ዲብ አትፋዝዖት ወረዘቆት መትበረዖት ደም ብጹሕ ለሀላ ተጃርብ እግላ አቅሊም ወብዕድ ለመስል ጋብእ ክምሰል ሀለ ሐበረው። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ሄኒ፣ ዲብ ወራታት መትበረዖት ደም ለተአትናይት ሽቁል ልሸቄ ምንመ ሀላ ለትወቀለት ፍገሪት እግል ትትረከብ፣ ዲባ ተሓልፈ ልእከት አንፋር ወላ መሕበር ሕበር እግል ልሽቀው ወምኖም ሄኒ ሰደይት አቅሊም ክምሰል ኢትትፈንተዮም አከደት። ዲብ ደንጎባ ሐዳስ መመቅረሐት ልጅነት ትትሐረ ዲብ ህሌት፣ ዲባ ሐልፈየ አርበዕ ሰነት ሽቁል ሰኒ ለሸቀው አንፋር ሸሃደት ወረቀት ሄበው። መሕበር ወጠን ሰብ ምራድ ኖስ መትበረዓት ደም ፈርዕ አቅሊም ቅብለት በሐር ቀያሕ ዲብ ክፈለት ናይ ሰነት 2015 ለተአሰሰ መሕበር ቱ። ፈርዕ ስያሐት አቅሊም ምግብ ምስል ፈርዕ ውዛረት ተዕሊም ናይለ አቅሊም እብ መትዓዋን ፈህም ደረሰ ዲብ ስያሐት እብ ዓመት ስያሐት ናይ ከርስ እብ ፍንቱይ እግል ወቀሎት ለሰደ መሓደራት ሀባ። ዲብለ ምን ዮም 2 እስክ 28 ማርስ ዲብ 23 መድረሰት ካልአይት ደረጀት አስመረ ለተሄበት መሓደረት፣ ዲብ ፈርዕ ስያሐት አቅሊም ምግብ መስኡለት አትፋዝዖት ወሐብረ አሰይደ ኤልሳ ርእሶም፣ መጃል ስያሐት እብ አርበዕ ዓሙድ በህለት ቤጽሐት ሰብ ሽቁል ሕኩመት ወምጅተማዕ ለቄመ ክምሰልቱ እንዴ ሐበረት፣ ኤርትርያ ለትመልኮ ዓዳት፣ ጠቢዐት፣ ታሪክ ወብዕድ አርዛቃት ስያሐት ሸርሐት። ሐዞትላ መጃል ዲብ እቅትሳድ እንዴ ሸርሐት ሄኒ፣ ውዛረት ስያሐት ምስል አርዛቃት ናይላ ዐድና ለልትአምር እቡ እብ ስወር ለተለ ክቱብ፣ አጅህዞት ወዋስዖት ከድም ክምሰል ህሌት እንዴ ሐበረት፣ መዋጥኒንመ ምን አካን ዲብ አካን እት ልትሐረኮ፣ ምስል አርዛቅ ዐዶም እግል ልትአምሮ ወልዘቱ እግል ለአዳውሮ ክምሰል ወጅብ ሄኒ አፍሀመት። ዲብ ምዴርየት ማይ ምነ ዕላቀት ስሉስየት ዋልዴን መደርሲን ወደረሰ እንዴ ተረደት በቃዐት ደረሰ እግል ትትሓየስ ለአመመ ተእሂል ተህየባ። ዲብላ መደርሲን፣ ልጅነት ዋልዴን ወአንፋር መክተብ ተዕሊም ምዴርየት ለሻረከው ዲቡ ተእሂል፣ ዶር መደርሲን፣ ደረሰ ወዋልዴን ዲብ ወራታት ደሪስ ወድረሶት ለከስስ ርሒብ ሸሬሕ ቀደመ። ለተእሂል እምበል እሊ ዶር ፈዓልየት ደረሰ ዲብ መድረሰት ወናይ ምህነት መስኡልየቶም መድረሰት ለለራፍዖም ቱ አግቡይ፣ አድረሶት ወፍገሪቱ ዶር ምጅተማዕ ወዋልዴን ዲብ መድረሰት ክምሰልሁመ እንሳንየት ወሓለት አቅል ደረሰ ዲብ መድረሰት ወበረ ምን መድረሰት ለልብል አርእስ ለከምክም ዐለ። መስኡል እዳረት ወማልየት መክተብ ተዕሊም ዲባ ምዴርየት ሙደርስ ግርማይ መዓሾ፣ መድረሰት ለአሳሱ ተእሂል ለልትርኤ መሻክል ወድዑፋት አጊድ እግል ልዳዌ ዶር ውቁል ሰበት ቡ፣ መዳርስ እብ ሕስር እግል ልክደመ እቡ እንዴ አትፋቀደ፣ ለደረሰ ራክባሙ ለህረው አምር እብ ፍዕል እግል ልሽቀው እቡ ፋና። ዲብ ዮም 26 ማርስ ሐቆ ድህር እባ ጀሬት ብቆት ዲብ ማንኪነት አርበዕ ነፈር ሞተው። እባ ምን ጋድም ሐሊብ እስክ መዲነት አፍዐበት ገይስ ለዐለት ዕልብ ታርገት ER3A 9532 ማስትቢሽ ናይ ሽሕነት ማንኪነት ምን ከጥ እንደ ፈግረት ሰበት ሸክፈት፣ አርበዕ እብ ክቡድ ሰለስ ሄኒ እብ ቀሊል እንደ ጃርሐው መራዐየት ሕክምና ገብእ እግሎም ክም ህሌት ወኪል ኤሬና ሐበራ። ለብቆት ሐድ 10 ኪሎ ሜትር እንክር ምፍጋር ጸሓይ ምን መዲነት አፍዐበት አፍቀይሕ እተ ትበህለት አካንቱ ለጀሬት። ለማንኪነት ሐድ 70 ኪስ ናይ እክል ወ11 ነፈር ሽሕነት ክምሰል ዐለት እሙር ሀላ። መስኡል ፖሊስ ትራፊክ ምዴርየት አፍዐበት መሐመድ እድሪስ ዐብደላ እተ ሀበየ ሐብሬ፣ ሰበብለ ብቆት ዲብ ፍሕስ ምንመ ሀላ፣ ምን ስቴርሶ እግል ልግባእ ክምሰል ቀድር ጌማም አሸይር ክምሰል ሀላ እግሉ ሸርሐ። ሐቆለ መትዐደይት አክባር ካርጅ። ሐዝር ቅብለት ኩርያ ለታቤዕ ሐሽም ምጅልስ አምን መነዘመት መጅልስ ቅራን እትላ ሰነት እለ ሸቅሉ እግል ለአተላሌ ለአቅረበዩ ይማም እበ ሀላ እግሉ ሕቁቅ ከርዐቶ። እብሊ ህኒ ለሐሽም ዲብ ደንጎበ ናይላ መጽእ ወርሕ አብሪል ሸቅሉ ክምሰል ለአተምም እሙር ሀላ። ለወራታት ቅብለት ኩርያ እበ ከስስ እት ክል ክልኤ መረት ተቅሪር ለቀድም ሐሽም፣ ኢሳፍየት ሐብሬ ለሓልፍ ክምሰል ጸንሐ ሩስያ ሸኬ። ለሐሽም ቅብለት ኩርያ እስክ ሩስያ አስልሐት ነድእ ክምሰል ህሌት ለሸሬሕ ተቃሪር እተ ሐልፋ መደት ቅሩብ ዲብ ምጅልስ አምን ክምሰል ቀርባ ለሐበረው መተቅብለት ሩስያ ወቅብለት ኩርያ ክምሰል ረፍደያሁ ልትአመር። ሩስያ ምስል ጀርቤ ሚሳይል እባ ልትጻባጥ ዲብ ቅብለት ኩርያ ገብእ ለሀላ ሐዚር ምጅልስ አምን እግል ልትራፋዕ እበ ትሉሉይ ሊካት ቀድም ክምሰል ጸንሐት ለሐበረት። ልጅነት አምን ምን ሰነት 2006 ዲብ ቅብለት ኩርያ ሐዝር ብዙሕ እተ ሰብብ ወወደ ክምሰል ጸንሐት፣ ምናታ ለምስዳር ኢመስኩበ ሽብህ ጀዚረት ኩርያ እግል ለአውሕዶ ክምሰል ኢቃድራ ልትሐበር። ዲብ ድወል ለገብእ ሐዝር ሐል ለለአመጽእ እንዴ ኢገብእ ክምሰል ልትአመር፣ ሰብ መቅደረት ለለህድጎ እቡ መጃል እግል ልግባእ ክምሰል ወጅብ ሩስያ እብ ድግማን ሸሬሕ። እስራኤል ዮም 29 ማርስ ዲብ ምልክየት ደውለተ እበ ወዴቶ ህጁም ጥያረት ዝያድ አርበዕ አብርያ ክምሰል ቀተለው ሕኩመት ሱርያ ሐበረት። እባ ዲብ ድዋራት መዲነት ሐለብ ለጀራ ህጁም ዐስሮታት ክምሰል ጃርሐው ወዲብ መምተለካት ደማር ክቡድ ክምሰል ጀራማ ለሐብረ እብ ተውሳክ ተፍህም። ለህጁማት ለረፍደት ሕኩመት ሱርያ እበ አዚም ክምሰል ኢተሐልፎ ሸሬሕ ምንመ ህሌት፣ እስራኤል ላኪን እብ ሰበብለ ህጁም ለሀበቶ በሊስ እስክ እለ ይሀላኒ። እስራኤል ዲብ መዓስከር ሱርያ ህጁማት እት ወዴ ሰልፈ ክምሰል ኢኮን ለልሐበር ተቃሪር፣ እብ ሰበብ እሊ ህኒ አርወሐት ናይ ብዝሓም አንፋር ክምሰል በደ ለአፍህሞ። ለእብ ድግማን ለገብእ ህጁማት እግላ ምን ሰነት 2011 ዲብ ሱርያ ጀረ ለህሌት ኢመስኩበት አምን ወዕስክርየት ዝያድ ከይልሞ ክምሰል ዐለ ናይ ቅሩብ መተቅብለት ለሐብሮ። ጅምሁርየት ቻይና እግል አውስትራልያ አስለሐት ነወውየት እግል ልትወተድ ዲበን ለትነደአን ሰብ ማሪን ወብዕድ ጥውር አስለሐት እግል ተአዝቤ ምስል አሜሪካ ወብሪጣንያ ለወዴቶ ውዑል አምን ዲብ ዮም 28 ማርስ እብ ድግማን ሰቀቶ። ለዲብ ዮም 21 ዲብ ሰብተምበር 2021 ለትባጽሐ እትፋቅየት አምን እግል እድንያይ እትፋቅያት አስለሐት ነወውየት ለከይድ ክምሰልቱ ጅምሁርየት ቻይና ሐበረት። ለእትፋቅየት ነውየት ወራታት አትባዝሖት ጽዋር ነውየት እግል ራቀቦት ለገብእ ምስዳር እድንየ ለደምር፣ ዲብ ብቆት ለከሬ ወበድራ ጣውሮት ወዝቤ ስላሕ ለለአትናይት ክምሰሉመ፣ ሰላም ወመስኩበት መንጠቀት ኤስያ ፓስፊክ ለለሐምርግ ክምሰልቱ ሕኩመት ቻይና እብ ተውሳክ ተፍህም። እግዳ አርእስ አክባር እብ ድግማን። ዲበ መርከዝ ብሕስ ሐርስ ሻምቢቆ ጀርቤ ሸትል ገብአ ሀላ። እት ምዴርየት ሰራጀቃ ዕዉት ጀርቤ ፍርያት ባዮጋዝ ገብአ። ፈሬዕ መሕበር መትበረዓት ደም አቅሊም ቅብለት በሐር ቀያሕ ካልኣይ ሙእተመሩ ሰርገላ። ሩስያ ሐሽም ምጅልስ አምን ምን ሸቅሉ ክምሰል መንዐት ሸረሐ። እት ሱርያ እበ ገብእ ለሀለ ህጁማት እስራኤል አርወሐት አንፋር ሰብ ደሐን ወአብርያእ መይት በደ ክም ህሌት ተአመረ። ቻይና እትፋቅየት ዝቤ ስላሕ አውስትራልያ ክምሰል ሰቀት ሸረሐ። እግል ዮም ምሴት ዱሉይ ለሀላ አክባር ትግረይት እትለ ታምም ሀላ። ምስል ለተለ በርናምጃት ምሴት ኬር ወበርከት።